ସାଧୁ ମୋର୍ ଜୀବନ ଗୋ, ଉଠ ଧନ। ଆରେ ଉଠ ରାଧେ ମୋର୍ ଜୀବନ ଗୋ, ଉଠ ଧନ। ଡାକୁଅଛେ ନିଶା ରାତେ, ଡାକୁଅଛେ ନିଶା ରାତେ, ଡାକୁଅଛେ ନିଶା ରାତେ। ହେ ବାବୁରେ, ଆସିଛେ ମୁଇଁ ମନ ମୋହନ ଗୋ ପ୍ରାଣ ଧନ। ଡାକୁଛେ ମୁଇଁ ନନ୍ଦ ନନ୍ଦନ ଗୋ ପ୍ରାଣ ଧନ। ବାବୁରେ, ଆର୍ କାଁ ଶୁଣିଛ କାଏଁ? ଆଗୋ ଉଠ ଗୋ ମୋ ରାଧା ମାଇଏ, ଡାକୁଛେ ମୁଇଁ କହ୍ନେଇ। ମାଇ ଗୋ! ଆଗୋ ଭୁସ୍କି ମାଇ! ବାବୁରେ, ଆର୍ ଉଠ ଗୋ ମୋ ରାଧା ମାଇଏ, ଡାକୁଛେ ମୁଇଁ କହ୍ନେଇ। ଆର୍ ଉଠ ଗୋ ମୋ ରାଧା ମାଇଏ, ଡାକୁଛେ ମୁଇଁ କହ୍ନେଇ। ସଖା, ଇତାକୁ ଟିକେ ଯାଇ ଦିଅ ନାଇଁ କାଁ? ହେନ୍ତା କାଁ? ସଖା ହୋ, ଗୁଟେ କଥା, ଆର୍ ଉଠ ଗୋ ମୋ ରାଧା ମାଇଏ, ଡାକୁଛେ ମୁଇଁ କହ୍ନେଇ। ଆର୍ ଉଠ ଗୋ ମୋ ରାଧା ମାଇଏ, ଡାକୁଛେ ମୁଇଁ କହ୍ନେଇ। ଆର୍ ତୁମେ ଯଦି ନାଇଁ ଉଠିଲେ, ତୁମେ ମାଇ ନାଇଁ ଉଠିଲେ, ତୁମେ ମାଇ ନାଇଁ ଉଠିଲେ, ମାଇ ଗୋ, ମୋର୍ ଜୀବ ଚାଲି ତ ଯିବ ଗୋ ରାଧା ମାଇ। ଡାକୁଛେ ମୁଇଁ କଲା କହ୍ନେଇ ଗୋ ରାଧା ମାଇ। ବାବୁରେ, ତ ମାଇ ଘରକେ ଉଠାମା। ହଇ କି ରାଧେ, ରାଧେ ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓହୋରେ। କେ ସେ ଡାକୁଛି ମନା ମଧୁରୀ, ମନା ମଧୁରୀ। ନା, ନା, ରାଧେ ଗୋ। ମୋର୍ ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଓରେ, କୁଞ୍ଜ ବିହାରୀ ସେ ଶ୍ରୀ ଶୁକ ସାରୀ, ଶ୍ରୀ ଶୁକ ସାରୀ। ନା, ନା, ରାଧେ ଗୋ। ମୋର୍ ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶର ଚିହ୍ନ, ଫେରି ଯା ସ୍ୱର୍ଗ ଭୁବନ, ଫେରି ଯା ସ୍ୱର୍ଗ ଭୁବନ। ନା, ନା, ମାଇ ଗୋ। ମୋର୍ ନାମ କଳା ଭ୍ରମର, କଳା ଭ୍ରମର, କଳା ଭ୍ରମର। ଭ୍ରମର ବର ଯେ ଫେରି ଯା ପଦ୍ମବନର ବାବୁ ଗୋ। ଫେରି ଯା ପଦ୍ମବନର। ଆଗୋ ତ ପଦ୍ମ ପାଖୁଡ଼ା ସୁନ୍ଦର ମାଇ ଗୋ, ଆରେ ସୁନ୍ଦର ତୋହରି ରୂପ। ଆଗୋ ତ ପଦ୍ମ ପାଖୁଡ଼ାକୁ ଚୁମ୍ବିବା ପାଇଁ ଗୋ। ଆଗୋ ତ ପଦ୍ମ ପାଖୁଡ଼ା ଚୁମ୍ବିବା ପାଇଁ ଗୋ। ଆରେ ଆସିଛେ ତୋର ମନ୍ଦିର ଗୋ ରାଧିକେ। ଆରେ ଆସିଛେ ତୋର ମନ୍ଦିର। ଯେ ନା ଗୋ ପିଲାମାନେ, ମା କେ କେ ଇଟା ଆସିକିରି ଏନ୍ତା କଥାବାର୍ତ୍ତା କହୁଛ ବୋଲୁଛେ। ଆସ, ଫିଲକି ଆସ। ଫେରି ଯା ରେ ପୁରସିଆ ମୋର୍ କଳା ଭମର। ନାଗର ମୋର୍ କଳା ଭମର। ଆର୍ ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ଫେରି ଯା ରେ ପୁରସିଆ ମୋର୍ କଳା ଭମର, ନାଗର ମୋର୍ କଳା ଭମର। ଆର୍ ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ଆର୍ ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ମଲି ମାଲତୀ ସେବତୀ ଗୋ, ଫୁଟି ଅଛେ ନାନା ଜାତି ମା, ଫୁଟି ଅଛେ ନାନା ଜାତି। ମଲି ମାଲତୀ ସେବତୀ ଗୋ, ଫୁଟି ଅଛେ ନାନା ଜାତି ମା, ଫୁଟି ଅଛେ ନାନା ଜାତି। କେଉଁ ଫୁଲରେ ଆଦର, କେଉଁ ଫୁଲରେ ଆଦର ମୋର୍ କଳା ଭମର। ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛ ଗୋ, ନାଇଁ ଲାଗେ ଡର। ଯେ ନନିଲ, ମା ଦେଖ ତ କେନ୍ କେନ୍ ପିଲାମାନେ ଆସିକିରି ଆମର୍ ବାର୍ ଦୁଆର କବାଟକେ ଢେ ଢେ ପିଟୁଛନ୍। ଏ ଆଇସ୍କ୍ରିମ। ଯାଅ ତ ଟିକେ ଦେଖମା। ଏ ଚକୋବାର, ଚକୋବାର। ଯାଅ, ଯାଅ, ଦେଖମା। ଏ ଚାଇ, ଚାଇ, ଚନା ମୁଗଫଲି, ଭଜା ମୁଗଫଲି। ଏ ମା। ଚାଇ, ଚାଇ। ଚନା ମୁଗଫଲି, ଭଜା ମୁଗଫଲି। ଏ ଟାଇମ ପାସ୍, ଏ ବେଡ଼େ ବେଡ଼େ। ନାଇଁ, ନାଇଁ, ନାଇଁ ଖାନା ମନିନି। ଏ ପାଣି ବୋଟଲ, ପାଣି ବୋଟଲ। ଯେ ନାଇଁ ଗୋ ପିଲାମାନେ। ନନିଲ, ଇ ପିଲାମାନେ କେନୁ ଆଇଛନ୍ ଟିକେ ପଚର ତ। କେନୁ ଆଇଛ ଗୋ? କେନୁ ଆଇଛ? ଛତିଶଗଡ଼ନୁ ପଳେଇଛ। ଛତିଶଗଡ଼? ମା, କେନୁ ଆଇଛ? ପାଇକିନରୁ। ଆମର ଘରକେ କାଁ କରବା ଲାଗି ଆଇଛ? ମାମୁ ଘର? କେନ୍ଟା ତୁମର ମାମୁ ଘର ଯେ? ମୋର୍ ମାମୁ ନା ଚନ୍ଦ୍ରସେନା। ଚନ୍ଦ୍ରସେନା। ହେମାନେ ତ ନାଇଁ ନା, ଗଗଟକୁ ଯାଇଛନ୍। ହଁ? ତମର ମେ ଏକଲା ଅଛନ୍, ତମର ମେ ଶୋଇବ ବୋଇଲେ ଆରୁ। କିଏ କହେଲା ତମକୁ? ତମର ମେର୍ ପଲଙ୍କକେ ମୁତା ମୁତି ନି କର ବୋଇଲେ, ଛୁଆ ଅଛି କି 8 ବରଷ? ଯେ, ନା ଗୋ ବାବୁ। ହଁ, ହଁ। ମା ଗୋ, ହେନ୍ତା ହେଲେ ଆମେ ତମକୁ ଗୁଟେ ପ୍ରଶ୍ନଟେ କରୁଛୁ। କାଁ ବୋଲବ? ନିଦ୍ରାରୁ ଉଠିଲେ ରାଧିକା ରାଣୀ, କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ତସ୍କର, କି କାର୍ଯ୍ୟେ ଆଇଛୁ ମୋର ପୁର ଯେ, ବହନ ଯାଅ ପଳାଇ। କିଏ ତୋର ତାତ, କିଏ ତୋର ମାତ, କାହିଁ ପଲଉଛ ଇଆଡ଼ ସିଆଡ଼? କିଏ ବୋଲେ ଚୋର? ଆମେ ଚୋର ବୋଲେ ହେନ୍ତା ବୋଲୁଛ। ଆର୍ କିଏ ତୋର ତାତ, କିଏ ତୋର ମାତ? ହଁ, ହଁ। ନୀଲଜରେ ତୁ ତ ମୋ ପାଖରୁ ଅଦୂର। ଯେ ନା ଗୋ ପିଲା। ହଁ, ହଁ। ମା, ତୁମେ ଯଦି କୃଷ୍ଣଚନ୍ଦ୍ର ଆଇଛ, ହୟ ଗୋ। ନନ୍ଦ ଯଶୋଦାଙ୍କ ପୁଅ ଶ୍ରୀକୃଷ୍ଣ, ହଁ। ମୋର ଭଞ୍ଜା ଯଦିଓ, ହଁ। ହେଲେ ମୁଇଁ ଯେନ୍ କଥାଟା ପ୍ରଶ୍ନଟା କରିଛେଁ, ହଁ। ଇଥିର୍ ଉତ୍ତର ଟିକେ ଫିରେଇ ଦିଅ। କାଁ ହେଲା? ଢୁଲେ ଲାଗলো ପଲା, ଚା ପାଏନ୍ ଟିକେ ଦିଅ ଜଣେ ବାବୁ। ଜଣେ ଚିହ୍ନାର ବି ନି ତ, ଅଚିହ୍ନାର ବି ଜଣଙ୍କର ଯଦି ଘରକେ ଗଲେ କେନ୍ତା ବ୍ୟବହାର ଦେସନ୍? ଚାହା ନାଇଁ ଦେଲେ ବୋଲେ ଆଘ ପାଏନ୍ ଟିକେ ହେଲେ ଦେବ। ପହଲା କୁର୍ସି ଗୁଟେ ପକେଇଦେବେ। କୁର୍ସି ଗୁଟେ ପକେଇଦେବେ, ପାଏନ୍ ଗଡି ଆନବେ, ଚାହା ଟିକେ ବନେଇ ଦେବେ। ତମର ଘର କେନ୍ତା କେନ୍ତା? କେନ ଆଇଛ? ଯଦି ସେ ଚେୟାର ମଇଲା ହେଇଥିବା ନାଇଁ କାଁ? ତମର ଦେହ ଶିଷ୍ଟାଚାର ନି ଲାଗେ ଗୋ? ମୋର କଥା ଶୁନ ତ ସଖା, ଯଦି ସେ ଚେୟାର ମଇଲା ହେଇଥିବା, ହଁ, ବୋଲେ? ସେନ୍ତା ମାଇଝି ହେଇଥିଲେ ତାର ଉନ୍ନିକେ ଧରିକି ବୋଲେ ପୁଛି ଦେବା ଚେୟାରକେ। ନାଇଁ କାଁ? ତ ଇମାନେ ତ ସେ ଚେୟାର ତ ଚେୟାର, ପାଏନ୍ ତ ପାଏନ୍, ପୁଆ ଯେନ୍ତା ପହଲା। ଯେ ତମକୁ କିଏ ଦେବା? କିଏ ଦେବା ଚେୟାର? ବୋଲେ ଆମେ ଚୋର। ବୋଲେ ଉ ବେଲେ ତୁମେ ଆଇଛ। ତମକୁ କିଏ ବିଶ୍ୱାସ କରବା? ବାବୁ। ଏ ଶୁନ ତ, ତୋର ଶଙ୍ଖ ଚକ୍ର ଗଦା ପଦ୍ମ ସବୁ ଦେଖା। ଇତାକୁ ଦେଖାମା। ଦେଖେଇ ଦେ ମୋବାଇଲ। ଦେଖାବା ନାଇଁ ନ, ଇମାନେ ଯେନ୍ ପ୍ରଶ୍ନ କରୁଛନ୍। ହଁ, କାଁ ବୋଲଛନ୍? ଆମେ ପୁରା ଚୋର। ଚୋର ତ ବୋଲତି ତ, କପଡ଼ା ଚୋର ରେ। ଚୋର କୃଷ୍ଣ। ଏ ସଖା, ହେଟା ତ ଥିଲା ସେ ଯମୁନା ଘାଟର କଥା। ହେଲେ ଇହାଦେ ଆମେ ତାକର ଘରେ ଆମେ କାଁ କରିଛୁ? ତୁଇ ତ ଦହି ଚୋର, କପଡ଼ା ଚୋର, ମଠିଆ ଫଟୋ। ସଖା ହୋ, ହେନ୍ତା ନାଇଁ ସେ। ଆଗୋ ମାଇଁ ଗୋ, ଆଗୋ ଶ୍ରୀକୃଷ୍ଣ ବଳନ୍ତି ଗୋ ଚୋର ନୁହଁ, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ହଁ? ଆଗୋ ନଣନ୍ଦକୁ ଭୟ କରୁଥିଲୁ କେତେ। ହଁ? ଆଗୋ ନିଦ୍ରା ଘୋଟିଥିଲା ଏ ତିନି ଜଗତେ ଯେ, ଆର ଗୋପରର ନର ନାରୀ ଯେତେ। ସତେ କେଁ? ଆଗୋ ଦୂତୀକୁ ଛାଡ଼ି ନ ଗୋ, ଆର ମାଇଁ ସର୍ବେ ଅଚେତନ। ହଁ। ଆଗୋ ଦୂତୀକୁ ଛାଡ଼ି ନ ଗୋ, ମାଇଁ ଗୋ ସର୍ବେ ଅଚେତନ। ସତେ। ଆର ରାଧିକେ ଗୋ, ରାଧିକେ ଗୋ, ରାଧିକେ ଗୋ। ଧନରେ କୀଟ ପତଙ୍ଗ ସହିତେ। ବାବୁରେ, ଗୁଟେ କଥା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ମୁଁ ଚୋର ନୁହଇ। ଆଗୋ ଜନ୍ମ କଲା ମାତା ମୋର ଦେବକୀ ଅଟଇ। ସତେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ମୁଁ ଚୋର ନୁହଇ। ଆଗୋ ଜନ୍ମ କଲା ମାତା ମୋର ଦେବକୀ ଅଟଇ। ସତେ। ଆ ଜାନଛ କାଏଁ? ଆଗୋ ସତ୍ୟ ପିତା ମୋର ଅଟଇ ବସୁଦେବ। ହଁ। ଆଗୋ କହିଲି ତୋର ଆଗର ଗୋ ରାଧିକେ। କହିଲି ତୋର ଆଗର। ଆଗୋ ମାଇଁ ଗୋ। ଇଏ ମା। ଆଗୋ ପାଳିତ ମାତା ମୋର ଯଶୋଦା ଅଟନ୍ତି। ଆଗୋ ପାଳିତ ପିତା ନନ୍ଦ ରାଜା। ସତେ। ଆଗୋ ପାଳିତା ମାତା ମୋର ଯଶୋଦା ଅଟନ୍ତି। ପାଳିତ ପିତା ନନ୍ଦ ରାଜା। ହଁ। ଆଗୋ ତାଙ୍କ କୂଳେ ମୁଇଁ ବଢ଼ି ଯେ ଆସିଛି। ଆଇଁ। କାଁ ବୋଇଲ? ଆଗୋ ତାକର କୂଲେ ମୁଇଁ ବଢ଼ି ଯେ ଆସିଛେ। କେନ୍ଟା? ହେଟା? ଇଟା ସଖୀ ଆନ୍। ହେଟା? ଇମାନେ ତ ସଖୀ, ସଖୀ। କିଛି ନାଇଁ, ହେଟା ଟ୍ରାଏଲ କରା ହଉଛେ। ବାବୁ ରେ, ଆଗୋ ପାଳିତ ମାତା ମୋର ଯଶୋଦା ଅଟନ୍ତି। ହଁ? ମାଇଁ ଗୋ, ଆର୍ କହେଲି ତୋତେ ବୁଝାଇ ପ୍ରାଣ ସଖୀ ଗୋ। କହେଲି, କହେଲି, କହେଲି ତୋତେ ବୁଝାଇ। ଏ ବାବୁ, କଥାରେ ଅଛେ, କଥାରେ ଅଛେ, କାଣା ଜାନଛ କାଏଁ? ଏ ପିଲା, କାଣା ଜାନଛ? ତ ମାଇଁ ଘରେ ଯେହେତୁ ଆମକୁ ଏନ୍ତା କରିଛନ୍, ଆମେ କାଁ କରମା? କାଁ କରମା ଆମେ? ପଦରେ ଛିଡ଼େଇ ଦେମା, ସବୁ ଛିଡ଼େଇ ଦେମା। ଆଗୋ ଶୁନ ଶୁନ ଗୋ ରାଧା ମାଇଁ, ତୋର ମନ କନ ଦେଇ ଗୋ, ଶୁନ ଶୁନ ଗୋ ରାଧା। ତୋର ମନ କନ ଦେଇ ଗୋ, ଶୁନ ଶୁନ ଗୋ ରାଧା ମାଇଁ। ଆଇ ପଚାରିବି ପ୍ରଶ୍ନ ଏକ, ପଚାରିବି ପ୍ରଶ୍ନ ଏକ, ପଚାରିବି ପ୍ରଶ୍ନ ଏକ। ଏ ବାବୁ, ଇଆଡ଼େ ପଳେଇ ଆଛନ୍, ରାଗ ହେଇକରି ଅଛନ୍, ନାଇଁ ବି ଖୁଲନ୍। ଏ ସତେ କହିଦେବୁ ତୁଇ ଗୋ, ଶୁନ ଶୁନ ଗୋ ରାଧା ମାଇଁ। ଏ ସତେ କହିଦେବୁ ତୁଇ ଗୋ, ଶୁନ ଶୁନ ଗୋ ରାଧା ମାଇଁ। ଆଗୋ କହ ତୋର ସେଇ ଆଦ୍ୟର ନାମ। ଆଗୋ ପିତା ମାତା ତୋର କିଏ ଯେ କହନ। ଆଗୋ କହ ତୋର ସେଇ ଆଦ୍ୟର ନାମ। ଆର ପିତା ମାତା ତାଙ୍କ ନାମ ସହିତ। ସତେ? ହଁ। ହଁ। ଆଉ କହିଦେବ ଗୋ ବୁଝାଇ, କହିଦେବ ଗୋ ବୁଝାଇ, କହିଦେବ ଗୋ ବୁଝାଇ। ଆଗୋ ମାଇ। ଶୁଣିବିଟି ମୁହିଁ ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ଧର ପଚାରୁଛେ ମୁହିଁ ଗୋ, ଶୁନ ଶୁନ ଗୋ ରାଧା ମାଇ। ମାଇ ଗୋ। ଆଦ୍ୟ ଯୁଗରେ ତମର ନାଁ କାଣା ଥିଲା? ତମର ପିତା ମାତା କିଏ ଥିଲେ? ତମେ ଏ ମା। ଜନ୍ମ ହେଇଥିଲ? ହଁ। ଇ କଥା ଯଦି କହିଦେବ, ହଁ। ଆମେ ଗଲେ ବିଶ୍ୱାସ କରମୁ ଆମର ମାଇ ବୋଲି କରି। ଯେ ନା ଗୋ ପିଲାମାନେ, ହଁ ଗୋ। ଆମର ଘରକେ ଆସିକିରି ଆମକୁ ତୁମେ ପ୍ରଶ୍ନ କରୁଛ? ନାଇଁ ଗୋ। ନାଇଁ କହୁଛ? ନାଇଁ କହୁ, ବିଲକୁଲ, ବିଲକୁଲ ନାଇଁ କହୁ। ଯା, ଯା, ପଲା ଯା। ପଲାମୁ। ହାଏ। ଆମକୁ କାଁ ବୋଲୁଛନ୍ ଦେଖ। ଯେ, ଯଦି ଯିବ ବେଲେ କହି ଦଉଛୁ ଏନ୍ତାରେ। ହଁ, ହଁ। ଆ ରାଧିକା ବୋଇଲେ ଶୁଣ ମନ ଦେଇ, ଶୁକ୍ଳସେନ ମୋର ଅଜା ଅଟଇ ଯେ, ମାତା ମୋର ତପ କଳା। ହଁ, ହଁ। ଆ ତପେ ତୋଷ ହୋଇ ବର ଦେଲେ ବିହି ମୋହନ ହେ। 12ଟି ଦୁହିତା ହେଲା। ଯେ ବାବୁ ଗୋ, ଆମେ କେତେଟା ଭଉଣୀ ଥିଲୁ ଜାଣିଛ? କେତେଟା ଗୋ? 12ଟା ଭଉଣୀ ଥିଲୁ। ଆ ସମସ୍ତଙ୍କର ମୁଁ ସାନ ଅଟଇ ଯେ, ମୋ ନାମ କାନ୍ତି ଅଟଇ। ଆହା। ମତେ ସେଠାରେ ନ ଆସିଲା ବର ଯେ, ପିତା ମନରେ ଭାବିଲା। ଆ ମଞ୍ଜୁଷା ତିଆରି, ମଞ୍ଜୁଷାରେ ଭରି ମୋହନ ହେ। ମତେ ଯମୁନା ଜଲେ ଠେଲିଲେ। ଯେ ନା ଗୋ ବାବୁ, ହଁ। ଯେତେବେଲେ 12ଟା ଭଉଣୀ ମାନଙ୍କର ମଧ୍ୟରୁ ମୁଇଁ ସାନ ଥିଲି, ହଁ, ହଁ। ଅତି ଅସୁନ୍ଦରୀ ହେଇକରି, କେଚକେଚା ଘେନଘେନା ବିବିତା ହେଇକରି ଥିଲି। ହଁ, ହଁ। ଯେ ନା ଗୋ ବାବୁ, ହଁ, ହଁ। ମୋର୍ ବାପା କେନ୍ତା କଲେ? କଲେ ଗୋ? ଗୋଟେ ମଞ୍ଜୁଷାଟେ ଆନଲେ, ହଁ। ମଞ୍ଜୁଷା ଭିତରେ ଭରି ଦେଇକରି, ହଁ, ହଁ। ନେଇକରି ଯମୁନା ନଦୀରେ ଭସେଇ ଦେଲେ। ହଁ, ହଁ। ଆ ଯମୁନା ଜଳରେ ଲାଗିଲି ମୁଇଁ, 16 ଦିନ ସେଠାରେ ଥିଲି ରହି। ପ୍ରଭୁ ଦିଅନ୍ତି ଅନ୍ନ ପାଣି, ପ୍ରଭୁ ତେଜ ପାଇଁ ଦିଶିଲି ସୁନ୍ଦର। ଆ ବୃଷଭାନୁ ଗଲେ ପଦ୍ମବନର, ହଁ ଗୋ। ମତେ ନେତ୍ରରେ ଦେଖିଲେ, ତାଙ୍କ ଘରକୁ ଆଣିଲେ। ଚଞ୍ଚଳା ମୋ ମାତା ନାଭି କାଟିଲେ। ହଁ, ହଁ। କହିଲି ରାଜା ଜନମ ମୋହନ ହେ, ସାଧୁ ସୂତାରେ ପ୍ରମାଣ। ଦେଖ ବ୍ରହ୍ମ ଗୀତା ପୁଣ ପାପ ଧନ ଗୋ, ସାଧୁ ସୂତାରେ ପ୍ରମାଣ। ଯେ ବାବୁ ଗୋ, ହଁ, ହଁ। ତୁମର ମନକେ ଗଲା କେଁ? ଗଲା ଗୋ ମାଇ। ଯେ ନାନୀ ଲୋ, ଇଟା ପ୍ରକୃତରେ ନନ୍ଦ ଯଶୋଦାଙ୍କ ପୁଅ ଶ୍ରୀକୃଷ୍ଣ। ହଁ। ମୋର୍ ଭଞ୍ଜା ନିଜେ ଆଇଛନ୍। ମା ଗୋ, ମୁଇଁ ଦେଖିଥିଲି ଯେ କେଡ଼େ ଛୁଆଟେ ଥିଲେ। ହଁ, ତ ସବୁ ଛୁଆ ଥିବୁନ କାଁ? ଯେ ମାମୁଁ ଗୋ, ଇମା ମତେ ସାରି ଦେଲା, ସାରି ଦେଲା ରେ। ହଁ, ହଁ। ଇ କଲା କାହ୍ନ, ଇ ନନ୍ଦର ବାଲା, ଇ ବୁନେ ପିଲା ଯାହା କଲା। ହଁ, ହଁ। ଇମା ମତେ ସାରି ଦେଲା, ସାରି ଦେଲା ରେ। ଇ କଲା କାହ୍ନ, ଇ ନନ୍ଦର ବାଲା, ଇ ବୁନେ ପିଲା, ଇ ଟିକେ ପିଲା ଯାହା କଲା। ଯେ ନ ଦେଖିଲେ ଇ ଦଗଧର, ଇ ଦଗଧର ଗୋ, ଇ ଦଗଧର। ମତେ ସେଠାନେ ହୁରିଆ କଲା ରେ, ସାରି ଦେଲା, ସାରି ଆର୍ ରାଗେ କବାଟକୁ ମାଇଲେ ଲାଥି। ଆର୍ ହିଣ୍ଡିଲା ଖଞ୍ଜା ଗଲି ସହିତେ ନ ଗଲି। ଆଗୋ ରାଇ ହାତ ଧରି କହିଲ ବୁଝାଇ, ନାରାୟଣ ନାରାୟଣ ହେ। ଆର୍ ରାଇ ହସ୍ତ ଧରି କହିଲ ବୁଝାଇ।